ປະເທດໄທສຸດຍອດມາກ, ເດັກໄທທຳໂລກຕະລຶງ, ນ້ອງເນເນ່ ສາວໄທອາຍຸ 16 ປີ ໂດ່ງດັງຂຶ້ນໂຊຊຽວ ຊື່ລັດເວທີລະດັບໂລກ. ກາບສະຫວັດດີ ສຸກສະບາຍດີທ່ານຜູ້ຊົມທຸກຄົນ ເຂົ້າມາຮັບຊົມຄລິບວິດີໂອເຊັ່ນເດີມເຊັ່ນເຄີຍ. ຕອນນີ້ທຸກຄົນຢູ່ທີ່ຊ່ອງທິດແສງ Channel ນັ້ນເອງ. ໃນຄລິບວິດີໂອນີ້ ທິດແສງຈະນຳພາທຸກຄົນມາເຈາະເລິກເປີດເຜີຍເດັກໄທຂຶ້ນເວທີລະດັບໂລກ ແລະ ເຫດການເລື່ອງລາວຈະເປັນຈັ່ງໃດນັ້ນ ໄປຮັບຊົມຄລິບວິດີໂອພ້ອມໆກັນເລີຍ. ເປັນຄົນຈັງຫວັດພູເກັດ ຄົນໄທ ໄທລ້ວນນະຄະ ແຕ່ວ່າພູດໄທກໍໄມ່ເປັນແຫຼະ ແຕ່ວ່ານັ້ນແຫຼະຄ່ະ ໜູເປັນຄົນພູເກັດ ໄທແລນ ພໍ່ນະຄອນ ພໍ່ນະຄອນ ໃຊ່ ແມ່ຕຣັງ ເຮີ້ຍ ເຮີ້ຍ ພໍ່ເປັນຄົນຕຣັງ ແມ່ໜູເປັນນະຄອນສີທຳມະລາດຄ່ະ ໂອເຄນະຄັບ So I'm gonna say you guys that I'm from Thailand, Phuket, Thailand. ໂອເຄ ໃຊ່ຄ່ະ ຂອບຄຸນຄ່ະ ຂອບຄຸນມາກເລີຍຄ່ະ ຂອບຄຸນຄ່ະ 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 ຂອບຄຸນມາກຄັບ ພໍແລ້ວ ສີແດງ ຕ້ອງໄປແລ້ວ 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 ປິກ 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 ອໍ ປິກຂອງພີ່ປູ ອັນຊະລີເຂົາ ຕອນນີ້ໜູກໍເອົາມາໃຊ້ຢູ່ ແຕ່ວ່າບາງທີກໍເກັບໄວ້ ໄມ່ຢາກໃຫ້ພັງອະໄລຢ່າງນີ້ ໃຊ່ ຍັງຢູ່ ໃຊ່ຄ່ະ ແຕ່ວ່າພໍໄດ້ປຸບກໍເປັນຈິງ ຝາກດ້ວຍນະຄັບ ຝາກດ້ວຍ. ເປັນຈັ່ງໃດທ່ານຜູ້ຊົມ ຫຼັງຈາກຮັບຊົມຄລິບວິດີໂອໄປ, ອັນນີ້ກໍເປັນເຫດການເລື່ອງລາວມຸມມອງທີ່ທ່ານຜູ້ຊົມໄດ້ເຫັນຫັ້ນ ເປັນເດັກໄທຈາກປະເທດໄທ ອາຍຸພຽງ 16 ຂວບທ່ານຜູ້ຊົມ ຫຼືເວົ້າງ່າຍໆຄືອາຍຸພຽງ 16 ປີເທົ່ານັ້ນ ແຕ່ວ່ານາທີນີ້ ວິນາທີນີ້ກໍຄືສຸດມາຢູ່ຈິງໆ ນາທີນີ້ຕ້ອງ ແລະ ກ່ອນນ້ອງເນເນ່ນີ້ຈະມາເຖິງລະດັບນີ້ ທ່ານຜູ້ຊົມ ກໍຄົງໄມ່ງ່າຍ ເບື້ອງຫຼັງພື້ນຫຼັງ ການຊ້ອມ ການຊອບ ການມັກໃນດ້ານນີ້ ແລ້ວກະຄອບຄົວພໍ່ແມ່ມີການສົ່ງເສີມຢ່າງດີ ຈຶ່ງອອກມາແບບນີ້ ສຸດກຳລັງທ່ານຜູ້ຊົມ ແລະ ນ້ອງເນເນ່ກໍທຳອອກມາໄດ້ດີຫຼາຍ ໃນການບິນໄປ ທີ່ວ່າໄປອອກເວທີລະດັບໂລກນີ້ ຖືວ່າໄມ່ຜິດຫວັງ ບໍ່ວ່າຈະເປັນ FC ບໍ່ວ່າຈະເປັນ ຄົນໃນຄອບຄົວທີ່ວ່າລໍດູລໍຊົມຈາກທາງບ້ານວ່າຈະເປັນຢ່າງไรບ້າງ ເມື່ອອອກມາແລ້ວ ໂອ້ໂຫ ກະແສໂດ່ງດັງ. ຫຼັງຈາກຈະບິນກັບມາປະເທດໄທ ບໍ່ວ່າຈະເປັນໂຫນກະແສເອີຍ ຊ່ອງຂ່າວຕ່າງໆ ໂດ່ງດັງ ທັອບໆໃນປະເທດໄທ ກະນຳໄປອອກລາຍການ ແລະ ບໍ່ພຽງແຕ່ເທົ່ານັ້ນທ່ານຜູ້ຊົມ ໃນຫຼາຍໆແພລດຟອມ ຢູທູບເບີຕ່າງໆ ກະນຳໄປອອກ ເພາະວ່າມັນໂດ່ງດັງ ມັນມາແຮງເກີນຕ້ານນະທີນີ້. ອັນນີ້ກໍສະແດງໃຫ້ເຫັນທັກສະຄວາມສາມາດ ສະກິລໃນການສະແດງອອກ ໃນການກ້າຫານ ໃນການກ້າພູດ ໃນການກ້າເວົ້າກ້າຈາ. ນີ້ຄືເດັກພຽງອາຍຸ 11 ຂວບ ໃນການອອກໄປເວທີລະດັບໂລກ ຄົນທົ່ວໂລກຈ້ອງມອງມາຄົນຜູ້ດຽວ ແຕ່ຄົນໄມ່ມີຄວາມເກງກົວ ໄມ່ອາຍ ການສະແດງອອກແບບສຸດເຕັມສະປີດເກີນຮ້ອຍຈິງໆ ກໍເລີຍທຳໃຫ້ຜົນງານນັ້ນອອກມາໄດ້ດີຫຼາຍ. ແລະ ກ່ຽວກັບປະເດັນນີ້ທ່ານຜູ້ຊົມ ຂະເໝນ ທ່ານຜູ້ຊົມຮູ້ບໍ່ ອອກມາຢ່າງไร ຈາກເຫດການທີ່ວ່ານ້ອງເນເນ່ນີ້ໄວຣັລ ແລ້ວກໍດັງແລ້ວ ຂະເໝນບອກວ່າເປັນຄົນຂະເໝນ ຖ້າຂະເໝນອອກມາເກາະກະແສ ອອກມາພູດຈອມປອມອີກແລ້ວທ່ານຜູ້ຊົມ ບອກວ່ານ້ອງເນເນ່ນີ້ ຕົ້ນກຳເນີດ ຊາດກຳເນີດນີ້ເປັນຄົນຈາກຂະເໝນ. ນ້ອງເນເນ່ກໍອອກມາພູດເຕັມປາກເລີຍ ໄມ່ໃຊ່ນະຄັບ ເປັນຄົນໄທ 100% ຈາກພູເກັດ. ກໍທຳເອົາອິນຟູຂະເໝນ ທາງຂະເໝນນີ້ກໍຫງາຍໜ້າໄປເລີຍ. ຊື່ນຊົມ ຈາກທີ່ຕິດແສງໄດ້ດູແລ້ວກໍຊື່ນຊົມເຖິງຄວາມສາມາດໃນການສະແດງອອກ ສັກກະຍະພາບ. ນີ້ກໍຄືສະແດງໃຫ້ເຫັນວ່າເດັກໄທໄມ່ທຳມະດາ ແຄ່ອາຍຸ 16 ຂວບກໍສາມາດຂຶ້ນເວທີລະດັບໂລກໄດ້ແລ້ວ. ແນວຄິດ ວິໄສທັດ ການສົ່ງເສີມເດັກຂອງຈາກປະເທດໄທນີ້ກໍຄືຢ້ຽມຈິງໆ. ຫາກວ່າສັງຄົມໄທໄມ່ດີ ການສຶກສາໄມ່ດີ ການແນະນຳບອກສອນຕ່າງໆນີ້ໄມ່ດີ ກໍຄົງຈະໄມ່ມີແບບນີ້ອອກມາ ແລະ ຍັງມີເດັກໄທອີກຫຼາຍຄົນ ຫຼາຍຜູ້ຫຼາຍຄົນທ່ານຜູ້ຊົມ ທີ່ວ່າສະແດງອອກແບບນີ້ ແລ້ວກໍໂດ່ງດັງໄປໃນເວທີລະດັບໂລກ. ນີ້ຄືເປັນເລື່ອງຈິບຕ້ອຍປົກກະຕິໄປເລີຍ, ແຕ່ວ່າເຫດການໃນຄັ້ງນີ້ກໍຄືບໍ່ທຳມະດາ ທຳເອົາທັງຊາດທັງເພດ ສະກິລໃນການດີດ ແລ້ວກະການສົ່ງເສີມດ້ານການສຶກສາ ຄວາມຄິດຄວາມສາມາດຕ່າງໆຂອງປະເທດໄທນີ້ ຄືສະແດງອອກມາໄດ້ເຕັມສັກກະຍະພາບ. ມີເວທີຫຼາກຫຼາຍມຸມມອງທີ່ຮອງຮັບ ວ່າຄົນຈະທານເກັ່ງ ກິນຈຸເກັ່ງ ກໍຈະມີເວທີໃນການແຂ່ງກິນ, ຮ້ອງເພງເກັ່ງ ກໍມີເວທີໃນການຮ້ອງເພງ, ມີຄອນເສີດຫຍັງໃຫ້, ເຕະກິລາເກັ່ງ ມີພອນສະຫວັນອີ່ຫຍັງພິເສດນີ້ ທາງປະເທດໄທເຂົາເຈົ້າມີການສົ່ງເສີມເດ້ ບໍ່ຄືທາງບ້ານເຮົາເນາະທ່ານຜູ້ຊົມ. ບ້ານເຮົານີ້ມີພອນສະຫວັນ ພອນສະແຫວງຢູ່ ກໍບໍ່ມີບ່ອນທີ່ຈະສະແດງອອກ, ແຕ່ວ່າທາງປະເທດໄທນີ້ ເຂົາເຈົ້າມີການສົ່ງເສີມແບບເຕັມທີ່ເຕັມກຳລັງຈິງໆ ກໍເລີຍເຮັດໃຫ້ເດັກໄທນີ້ມີການເຈີດຈ້າ ມີການສະແດງອອກ ເຮັດໃຫ້ຊາວໂລກນີ້ຕະລຶງກັນໄປອີກຫຼາຍໆສະຕະວັດ. ແລະ ທ່ານຜູ້ຊົມທຸກຄົນທີ່ເຂົ້າມາຮັບຊົມຄລິບວິດີໂອ ມີມຸມມອງຄວາມຄິດເຫັນຢ່າງໃດບ້າງກ່ຽວກັບນ້ອງເນເນ່ ຂຶ້ນເວທີລະດັບໂລກ ແລ້ວກໍເປັນໄວຣັລ ຍອດວິວນີ້ປັງຕິດທັອບອັນດັບໜຶ່ງຂອງໂລກໄປແລ້ວ ນະຕອນນີ້ ເປັນຢ່າງໃດບ້າງ ກໍສາມາດຄອມເມັນສະແດງຄວາມຄິດເຫັນລົງໃນໃຕ້ຄລິບວິດີໂອໄດ້. ແລະ ຄລິບວິດີໂອນີ້ ຕິດແສງຂໍຈົບຄລິບລົງພຽງເທົ່ານີ້. ພົບກັນໃນຄລິບວິດີໂອໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.